ତୁମ ନୁରା ଘଷା ଥାଉ ଗୋ ଥାଉ, ହଁ। ତୁମ ନୁରା ଘଷା ଥାଉ ଗୋ ଥାଉ। ଗୀତ ଶୁଣଲୁ ନ କିରେ ଦାଦା? ହେ ତ ବେଡ଼ା। ହଁ। ଇଟା ତୁଇ ସେ କ୍ୟାସେଟର ଗାନା ଗାଉଛୁ? ନୁହେଁ ସେ। କୀର୍ତ୍ତନିଆ କାଁ ବୋଲୁଛେ? ହଁ, ବୋଲ। ଆମର ଦାଦା ପ୍ରଶ୍ନ କରିଛନ୍ ଯେ ଜଗନ୍ନାଥଙ୍କର ଆଖିର ପତା, ହଁ, କାଁ କରି ନାଇନ? ସୁନ୍ଦର କଥା। ମୁଇଁ ପ୍ରଶ୍ନ କରିଥିଲି, ଜଗନ୍ନାଥ ଅଷ୍ଟକମରୁ ପଦେ ଶ୍ଲୋକ ତୁମେ କହେବ। କହେଲ, ଏ ଭାଇ ବାହା, ବଡ଼େ ବଡ଼େ ତ କଥା କହୁଥିଲ, ହେଟା ନାଇଁ କହିଲା କି ଦିତ ହୋ? ହଁ, ହଁ। ଥିଲେ ସିନା ଖାଏବୁ। ହେଁ? ହେଁ? ତ କେନ୍ତା ଆସୁଛି? କାଏଁ କରି ଜଗନ୍ନାଥଙ୍କର ଆଖିର ପତା ନାଇନ? ହଁ। ସୁନ୍ଦର କଥା। ହଁ। ଆମର ଭାଇ ପଚରେଇଛନ୍, ଶୁଣିବ ପଣ୍ଡିତ ଜନ ଦେଇବାରେ, ହଁ, ହଁ। ମନ ହେ ଦେଇବାରେ ମନ। ବେଶ, ବେଶ। ପଚାରିବା କଥା ମୁଁ ଯେ କରିବି ଗାୟନ। ହଁ, ହଁ, ଏବା। ଦେବକୀ କେଭେ ଗୁରସ୍ ପେଇଥିଲା କୃଷ୍ଣକେ ଯେ କହ, ମୁଇଁ 500 ଟଙ୍କା ଦେମି, ଦୁଇ ପାର୍ଟି। ବେଶ। ହେଲା? ଏକ ନମ୍ବର। ହଁ। ଦେବକୀ କେଭେ ଗୁରସ୍ ପେଇଥିଲା? କୃଷ୍ଣଙ୍କୁ। ଆରେ ଯା ମନ ଯେପରି ତା ପାଇଁ ସେପରି ଫଳ ରଖିଥାଏ ବିଶ୍ୱ। ଏ ଉଚ୍ଚ ମନ ଉଚ୍ଚେ ଅମୃତ ଲଭଇ। ଏ ପିଲେ, ଭକ୍ତ ପିଲାମାନେ ବୋ, କିଏ କହିନେବା? ମୋର୍ ଅଲେଖ ଦଦା କହିନେବା। ପରଛା ମୁଡ଼ା ମୁଡ଼ା ସରମ ଝାଲ ଦେଇଦେବା ତ ତିନ୍ ଚାକ। ଆରେ ନୀଚ ମନା ଲଭେ। ଆରେ ମାଖିଲେ ଚନ୍ଦନ ତିଳକ, ମାଖିଲେ ଚନ୍ଦନ ତିଳକ ରେ ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଳକ। ବାବୁ, କାଇଁ ବୁଝୁ? ଏ ବାବୁ, ଆମର ବୟୋଜ୍ୟେଷ୍ଠ ଆଜ୍ଞା ଜଣେ, ହେଁ? ଆମର ଗୁରୁଆନ, ଆମେ କାଣା ଆଶୀର୍ବାଦ ଦେମା? ଆଜ୍ଞାଙ୍କର ଆଶୀର୍ବାଦ ଇ ଛୋଟିଆ କଳାକାର ଉପରେ ଥାଉ। ଭଗବାନ ଆଜ୍ଞାଙ୍କୁ ଦୀର୍ଘ କରିଥାନ୍ ବୋଲନ୍। ହଁ, ହଁ। ଆମର ମା ଭଉଣୀ ସମସ୍ତଙ୍କର ମଙ୍ଗଳ ଦେଗବା। ହରି ବୋଲ। ହେବ। ହଁ, ହଁ। ଲମା ଶିରା ମାରି ନେବୁ। ହଁ। ଇମାନେ ଯେନ୍ତା ମାରିଛନ୍। ହଁ। ବୁଝଲୁ କି ନି? ମୁଇଁ କୁନୁଆ ଆଇଛନ୍ ବୋଇଲି ଯେ, ଇଟାକୁ ଖରାପ ଲାଗଲା। ହଁ। କାଏଁ କରି? କୁଜନ ଲୋକକୁ ସୁରୁଚି। ହଁ। ମୂର୍ଖକୁ ନ ରୁଚେ ବେଦ। ବେଦ। ଜଣେ ଖରାପ ଚିନ୍ତାଧାରାରେ ଆସିଛେ। ହଁ। ଆମର ସେ ବାଘ ଭାଇ ନା କହୁଥିଲେ, କାଁ କାଣା ରଖିଛେ ବୋ? ମନଟା ସେନ୍ତା କିନି ଆଜ୍ଞା। ଏନ୍ତା କୁନୁଆ ମାନକୁ କିନି, ତୁଇ ଭଟାନ ଖେଦି ନେଲେ ବେଲା କିଛି ପାପ ନାଇନ। ହଁ, ହଁ। ଯେ ଯଦି ଆଜ୍ଞା ଏନ୍ତା ଆଶା କରିକିରି ଆଉଛେ, ତାକେ ଭଟାନ ଖେଦି ନେବ? ଏ ବାବୁ, କାଁ ବୋଲୁଛେ? କାଁ ବୋଲୁଛେ? ମାଖିଲେ ଚନ୍ଦନ ତିଳକ। ହଁ। ଲମା ଶିରା ମାରି ନେଲେ ଜଣେ ଗାହକ ବାହକ କି ବୈଷ୍ଣବ କି ଭକ୍ତ ନ ହେଇଯାଏ। ନାଇଁ ହେଇଯାଏ। ମନ ଭିତରେ ଭକ୍ତି ଦରକାର। ବେଶ, ବେଶ। ଯଦି ଭକ୍ତି ଅଛେ, ହଁ, ହଁ। ଲାଣି ମୁଡ଼େ ବି ଦେବତା ହେବା। ହଁ, ହଁ। ଓ ଦାଦା, ଆରେ ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଳକ। ରେ ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ, ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ତୋର ମୋବାଇଲ ମୁବାଇଲ ଗଲା ଫ୍ୟୁଜ ହେଇଯିବା। ପଲା ମାର ଦେଖବୋ। କାଁ ନାଚୁଛି? ହଁ ବୋ। ଆଜ୍ଞା, ମୁଇଁ ନାଇଁ କହେବାର୍ କଥା। କୀର୍ତ୍ତନର ତାର ନିୟମ ହଉଛେ ଗାହକକେ ଗାହକ ଆର୍ ବାହକକେ ବେଶ ବାହକ। ମୁଇଁ ପ୍ରଶ୍ନ କରିଥିଲି, ମୁଇଁ ତ ଉତ୍ତର ଦେଲି, ଆପଣମାନେ ଶୁନିଥିବେ ଯେ ରାବଣର ଅଭିଶାପ ଥିଲା। ଲକ୍ଷ୍ମଣ ଯେତେବେଲକେ ଜଟାରେ ଗୁଟେ ଶର ଲୁକେଇକିରି ଯାଇଥିଲେ, ରାବଣ ଅଭିଶାପ ଦେଲେ, "ରେ ରାମ ଲକ୍ଷ୍ମଣ, ତୁମେ ମୋର୍ ସାଙ୍ଗେ 6 ଛଳନା କଲ, ମୁଇଁ ଅଭିଶାପ ଦଉଛେଁ, କଳି ଯୁଗରେ ତୁମର ହାତ ଥିବା ହେଲେ ପାପୁଲି ନାଇଁ ଥିବା। ରାବଣ ଅଭିଶାପ ଥିଲା, ବାଳିର ବି ଅଭିଶାପ ଥିଲା। ହେବ, ଉତ୍ତର ମୁଇଁ ଦେଇଥିଲି। ହଁ। ମୁଇଁ କହିଥିଲି, ହଁ। ଜଗନ୍ନାଥ ଅଷ୍ଟକମ୍ ଯଦି ଜାନିଛ ବୋଲେ ପଦେ ଗାଇବ। ହଁ, ହଁ। ଏ ବାହା! ହଁ, ହଁ। ପାଲା ଛାଟେ ଠିଆ ହେବ ବୋ। ହଁ, ଗୁରୁ। ମତେ ପ୍ରଶ୍ନଟେ ବାହାକ ଭାଇ ପଚରିଥିଲେ ଆଜ୍ଞା। ହଁ, ହଁ। ଆଜ୍ଞା, ମତେ ପଚରିଥିଲେ, ଯେନ୍ ଧନୁଶର ତୀରଟା ଯାଇକରି ବାଜିଥିଲା। କାଁ କରି? ଆଜ୍ଞା, ପ୍ରମାଣ ସହିତ ଅଛେ। କାଁ କରି ବାଜଲା? କାଏଁଥିର୍ ଲାଗି ବାଜିଲା? ହଁ। ଆଜ୍ଞା, ମର୍ତ୍ତ୍ୟ ମଣ୍ଡଳେ ଦିହ ବହି। ବେଶ। ଦେବତା ହେଲେ ବି ମରଇ ଆଜ୍ଞା। ମରଇ। ଆମେ ଛାଡ଼ ମୁନୁ ମାନେ କାଣା ଆଜ୍ଞା? ହଁ, ଭଗବାନ ବି ମରବାର ଲାଗି ପଡ଼ବା। ରାଇଟ। ଆର୍ ବାକି କଥା ବି ମୁଇଁ କହେମି କାଁ କରି ମଲେ ଯେ। ଏ ବାବୁ, କାଁ ବୋଇଲେ? ହଁ ବୋଇଲେ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ହଁ। ଲାଭ କାଣା ଆଜ୍ଞା? କାଣା? ଯଦି ମନରେ ଭକ୍ତି ନାନ। ହଁ, ହଁ, ହଁ। ରେ ଭକତି ନ ଥାଇ ପକାଉ ଡାକ, ମାଖିଲେ ଚନ୍ଦନ ତିଳକ। ହଏ, ହଏ, ଗୁରୁ। ହଁ। ବାଦ୍ୟଟେ ମୋର ଲଖ ଦଦା ବଏଲା। ଯେନ୍ଟା ଟୁଡ଼େ କହୁଥିମା କେ କିଲର କିଲର ହଉଥିବାର କଥା। ବାଦ୍ୟ କେନ୍ତା ବା ଶୁନୁଥା। ଗିଡ଼ି ତାକିଡ଼ା ଦିକି ତାକି ତାର ଖିଚିଡ଼ି ତାକିଡ଼ା ଦିକି ତାକି ତାର ଗିଡ଼ି ତାକିଡ଼ା ଦିକି ତାକି ତାର ବିଲକୁଲ ଘିଚିଆନ। ହଁ, ହଁ, ହଁ। ତୋର ହାତ ବଡ଼ ବଡ଼, କଥା ବଡ଼ ବଡ଼ ଦଦା। ହଁ, ହଁ, ହଁ। କାଁ ବୋଲୁଛେ? ରେ ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଲକ, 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 ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଲକ। ଏ ଭାଇ ରେ, ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ହଁ। ଆଚ୍ଛା, କାଁ ବଲବା? ହଁ, ହଁ। ହଁ, ହଁ, ହଁ। ଆଚ୍ଛା, ଏନ୍ତା ବଲବା। ହଁ। ଏ ବିଲେ। ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ଇ ମାର୍ ଦେଖବୋ ପହେଲା, ବଡ଼େ ବଡ଼େ ଜାଙ୍ଗଲ ଧରଲେ କାଣା ଅଛି? ନାମ ବଡ଼ା ଦର୍ଶନ ଥୋଡ଼ା, ନାଁଟା ଭାଲୁ। ଗୁଟେ ନା ନ। ଦେଖୁଛୁ ମାଡ଼, କାଁ ବୋଲୁଛେ? ମନ ନିର୍ମଳ ଯାର ଦେହି, ହଁ। ଉଦ୍ଧବ ଗଙ୍ଗା ଜଳ ସେହି। मन चांगा तो गाड़िया में गंगा। ହଁ, ହଁ। ଆଜ୍ଞା, ଯଦି ମନଟା ପରଛା ଅଛେ, ହଁ। ନିଜର ଗାଁର ବନ୍ଧ କଟା, ହଁ, ହଁ। ହେ କେନାଲର ପାଏନ୍ ବି, ହଁ, ଗଙ୍ଗା ଏ। ବେଶ, ବେଶ। ଯଦି ମନଟା ପରଛା ନାଇନ, ହଁ, ହଁ। ତୁଇ ଗଙ୍ଗା, ଗୟା, କାଶୀ ଚାରି ଧାମ ବୁଲଲେ ବି, ହଁ, ହଁ। କିଛି ଲାଭ ନାଇନ। ରେ ସାବୁନ ଅତରେ ଦେହକୁ ମାଜିଲେ, ସାବୁନ ଅତରେ ଦେହକୁ ମାଜିଲେ, ସାବୁନ ଅତରେ ଦେହକୁ ମାଜିଲେ। ଯେତେ ଟଙ୍କିଆ ସାବୁନ ମାଖଲେ ବି ଉପରର ମଇଲ ସିନା ପଲେଇ ଯିବା, ହଁ। ହେଲେ ତୋର ଭିତରର ମଇଲ ରହି। ତୋର ମନ ମଳି ଦିଶଇ ଜକ ଜକ। ମାଖିଲେ ଚନ୍ଦନ ତିଲକ, ପାଇବୁ କି ତାକୁ ଜୀବନ ଯାକ। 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 ମାଖିଲେ ଚନ୍ଦନ ତିଲକ। ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଲକ, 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 ପାଇବୁ କି ତାକୁ ଜୀବନ ଯାକ। ମାଖିଲେ ଚନ୍ଦନ ତିଲକ। ଭଗବାନ ଆମର ଏଇ ଭକ୍ତ ଶିଶୁ କଳାକାର ମଙ୍ଗଳ କରୁନ୍, ସର୍ବ ଭକ୍ତ ସମାଜ, ଆମର ମା ଭଉଣୀ, ହଁ। ସମସ୍ତଙ୍କର ମଙ୍ଗଳ ଦେଗବାର। ହରି ବୋଲ। ଗୁଟେ ସମ୍ବଲପୁରୀ ଗୀତରେ ଫରମାଇଶ କରିଛନ୍। ହଁ, ହଁ। ଗାଏମା। କିନ୍ତୁ ହେନ୍ତା ସମ୍ବଲପୁରୀ ନାଇନ। ସମ୍ବଲପୁରୀ ବି ଯାହା ଗାଏବୁ, କାଏଁକି ସମ୍ବଲପୁରୀ ଭାଷାରେ ଏନ୍ତା, ହଁ। ମିଠା ଭାଷା, ହଁ, ହଁ। ମଧୁର ଭାଷା ଆଜ୍ଞା, ଦୁନିଆ ଥି ନୁରଲେ ବି ଆମକୁ ନାଇଁ ମିଲେ। ନାଇଁ ମିଲେ। କିନ୍ତୁ ଅରିଜିନାଲ ସମ୍ବଲପୁରୀକେ ଆମେ କୀର୍ତ୍ତନିଆ ମାନେ କେନ୍ତିକରି କାଟିକରି ଗାଇବାର କଥା। ହଁ, ହଁ। ମନ ଚୈତନ୍ୟ ସମ୍ବାଦ। ବେଶ, ବେଶ। ଆଜି ଚେତା ପୁରୁଷ ମନକେ କହୁଛି। ହଁ, ହଁ। ହୋ ଦାଦା, ଗ୍ରାହକର କର୍ତ୍ତବ୍ୟ ଗ୍ରାହକ କରବା। ଗ୍ରାହକ ହଉଛେ ରାଜା, ଆରୁ ବାହକ ହଉଛେ ମନ୍ତ୍ରୀ। ତମର ତ ବିରାଟ ଦେଶେ କୀଚକ ରାଜା ହେଇଯାଉଛି ହୋ। ସେ ବିଚାରା ମତେ ପ୍ରଶ୍ନ ପଚରେ ବସୁଛି, କୁନୁଆ କେନ୍ଟା ଆର୍ ଅତିଥି କେନ୍ଟା? ଯାର୍ ତିଥି ନାଇନ ସେ ହେଲା ଅତିଥି, ରାଇଟ୍ କଥା, ତାହାକେ ମେହମାନ ବୋଲି ବି କହେସନ୍। କିନ୍ତୁ କୁନୁଆ କେନ୍ଟା? ବାବୁରେ, ଯେ କି ନିର୍ଦ୍ଦିଷ୍ଟ ଗୁଟେ ଜିନିଷ ଲାଗି, ହଁ, ହଁ। ନିଜର ଘରକେ ଆସି। ବେଶ। ଆଜ୍ ଯେନ୍ତା ରଥଯାତ୍ରା ହେଇଛେ, ଆମେ କଲ୍ ଦେଇଛୁ, ତୁମେ ଜାନିଛ, ଆଏବ ବୋଲିକିରି ଆମେ ବି ଜାନିଛୁ, ଆର୍ ତୁମେ ଆସିଛ। ଏ ଭାଇ, ଯେତକିରି ଲୋକ ହେତକିରି ରହେଲେ ଇଜତ ନାଇଁ ଯା ସରି। ବାହାଘ ଭଲ କରି ଟିକେ ବଜାବୁଜି କର, ପହଲା ହାତର ଥାଟ ନାଇଁ ପଡ଼ବାର ହୋ। ଆର୍ ବଡ଼ ବଡ଼ କଥା କାଣା କହୁଛ? ହେଁ? ବୋଲେ ପ୍ରେମ ସେ। ରାଧେ ଶ୍ୟାମ। କାଁ ବୋଲୁଛେ? କାଁ ବୋଲୁଛେ? ହେଁ? କାଁ ବୋଲୁଛେ? କାଁ ବୋଲୁଛେ? ଆରେ ଦେଖେଇ ହେଇ କେତେ ମାରୁଛୁ ଭାଉ। ଦେଖେଇ ହେଇ କେତେ ମାରୁଛୁ ଭାଉ। ରେ ମନୁଆ, ହଁ, ହଁ। ଆମେ ତମକୁ ନା କହେବାର, ଚେତା ପୁରୁଷ ମନକେ କହୁଛି। ହଁ, ହଁ। ମନ ଚୈତନ୍ୟ ସମ୍ବାଦ। ବେଶ, ବେଶ। ଟିଙ୍ଗାଲି ହେଇକିରି କେତେ ଭାଉ ମାରୁଛୁ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ରେ ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ, ହରି ନାମକେ ଟୁଣେ କେଭେ ନାଇଁ ଗାଉ। ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ, ହରି ନାମକେ ଟୁଣେ କେଭେ ନାଇଁ ଗାଉ। ଏ ମନ, ହଁ। ଆରେ ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ, ହରି ନାମକେ ଟୁଣେ କେଭେ ନାଇଁ ଗାଉ। ଏ ବହୁ, ତୁମ ନୁରା ଘଷା ଥାଉ ଗୋ ଥାଉ, ହଁ। ତୁମ ନୁରା ଘଷା ଥାଉ ଗୋ ଥାଉ। ଗୀତ ଶୁଣଲୁ ନ କିରେ ଦାଦା? ହେ ତ ବେଡ଼ା। ହଁ। ଇଟା ତୁଇ ସେ କ୍ୟାସେଟର ଗାନା ଗାଉଛୁ? ନୁହେଁ ସେ। କୀର୍ତ୍ତନିଆ କାଁ ବୋଲୁଛେ? କାଁ ବୋଲୁଛେ? ଏ ମନ। ହଁ। କାଁ ବୋଲୁଛେ? ଏ ତୋର ଭାଉ ମରା ଥାଉ ରେ ଥାଉ। ହଁ। ଏ ତୋର ଭାଉ ମରା ଥାଉ ରେ ଥାଉ। ଏ ତୋର ଭାଉ ମରା ଥାଉ ରେ ଥାଉ। ହେ ତୋର ଭାଉ ମରା ଥାଉ ରେ ଥାଉ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ। ଏ ମନ, ହରି ନାମକେ ଟୁଣେ କେଭେ ନାଇଁ ଗାଉ। ଏ ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ, ହରି ନାମକେ ଟୁଣେ କେଭେ ନାଇଁ ଗାଉ। ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ, ହଁ। ହରି ନାମକେ ଟୁଣେ କେଭେ ନାଇଁ ଗାଉ। ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ, ହରି ନାମକେ ଟୁଣେ କେଭେ ନାଇଁ ଗାଉ। ଏ ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ, ହରି ନାମକେ ଟୁଣେ କେଭେ ନାଇଁ ଗାଉ। ଏ ବହୁ, ବହୁ ବୋଇଲେ ଅଲଗା ଲିଗେ ନା ବୁଝ। ବହୁ କାହାକେ କହେସନ୍? ଆଜ୍ଞା, ଆମର ଦୁଃଖୀଶ୍ୟାମ ତ୍ରିପାଠୀ, ହଁ, ହଁ। ଯେ କି ବାବୁ ନିମାଇ ହରିଚନ୍ଦନଙ୍କର ପରମ ଶିଷ୍ୟ, ସେ ଗୁଟେ ଗୀତ ଗାଇଲେ, ବହୁ ଚାଲି ନ ଜାଣଇ ଲୋ, ପାଦ ପଡୁଥାଇ ବଙ୍କା, ହଁ, ହଁ। ଯେଉଁ ଦିନ ବହୁ ସଳଖି ଚାଲିବ, ବାବୁରେ, ଘରେ ପଡ଼ିଯିବ ଡକା। ଆଜ୍ଞା, ବହୁ କିଏ? ଯିଏ ଗୁଟେ ଜାଗାରୁ ଆର୍ ଗୁଟେ ଜାଗାକେ ବହି କରି ଯାଏସି। ହଁ, ହଁ। ଅର୍ଥ ପବନ। ଆମର ବାବୁରେ ପ୍ରାଣ ବଲେ ଚଲେ, ଯେନ୍ଟାକେ ପ୍ରାଣବାୟୁ ବୋଲି କହୁଛୁ। ଏ ବହୁ, ଏ ତୋର ଭାଉ ମରା ଥାଉ ରେ ଥାଉ, ତୋର ଭାଉ ମରା ଥାଉ ରେ ଥାଉ, ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ। ଆରେ ମିଛ ମାୟା ଜାଲେ କେତେ ଗୁରେଇ ହେଉ। ମିଛ ମାୟା ଜାଲେ କେତେ ଗୁରେଇ ହେଉ, ମିଛ ମାୟା ଜାଲେ କେତେ ଗୁରେଇ ହେଉ। ଏ ଯମର ଫାଶୀ ପଡ଼ିଗଲେ ନାଇଁ ଛାଡ଼େ ଆଉ। ଏ ବହୁ, ହଁ। ଏ ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ, ହଁ। ଏ ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ। ସମ୍ବଲପୁରୀଟା ଟିକେ ଏତ୍କି ଥାଉ। ଆମର ଦାଦା ପ୍ରଶ୍ନ କରିଛନ୍ ଯେ ଜଗନ୍ନାଥଙ୍କର ଆଖିର ପତା, ହଁ, କାଁ କରି ନାଇନ? ସୁନ୍ଦର କଥା। ମୁଇଁ ପ୍ରଶ୍ନ କରିଥିଲି, ଜଗନ୍ନାଥ ଅଷ୍ଟକମରୁ ପଦେ ଶ୍ଲୋକ ତୁମେ କହେବ। କହେଲ? ଏ ଭାଇ ବାହା, ବଡ଼େ ବଡ଼େ ତ କଥା କହୁଥିଲ, ହେଟା ନାଇଁ କହିଲା କି ଦିତ ହୋ? ହଁ। ଥିଲେ ସିନା ଖାଏବୁ। ହେଁ? ହେଁ? ତ କେନ୍ତା ଆସୁଛି? କାଏଁ କରି ଜଗନ୍ନାଥଙ୍କର ଆଖିର ପତା ନାଇନ? ହଁ। ସୁନ୍ଦର କଥା। ହଁ। ଆମର ଭାଇ ପଚରେଇଛନ୍, ଶୁଣିବ ପଣ୍ଡିତ ଜନ ଦେଇବାରେ, ହଁ, ହଁ, ମନ ହେ ଦେଇବାରେ ମନ। ବେଶ, ବେଶ। ପଚାରିବା କଥା ମୁଁ ଯେ କରିବି ଗାୟନ। ଜୟ ରାମ, ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବା ଦଳ ଶ୍ୟାମ। ଶୁଣିବ ପଣ୍ଡିତ ଜନ ଦେଇବାରେ ମନ ହେ ଦେଇବାରେ ମନ, ପଚାରିବା କଥା ମୁଁ ଯେ କରିବି ଗାୟନ। ଜୟ ରାମ, ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବା ଦଳ ଶ୍ୟାମ। ଜୟ ରାମ, ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବା ଦଳ ଶ୍ୟାମ। ଯେ ଶୁଣିବ ଶୁଣାଇବ, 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 ଯେ ଶୁଣିବ ଶୁଣାଇବ ହେ, ହେ। ଯେ ଶୁଣିବ ଶୁଣାଇବ ଏ ବଚନ, ଯୋଗ୍ୟ ହେ ଏ ବଚନ ଜାଣ, ସପ୍ତ ପୁରୁଷ ଲଭିବ ବୈକୁଣ୍ଠ ଭୁବନ। ଜୟ ରାମ, ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବା ଦଳ ଶ୍ୟାମ। ଜୟ ରାମ, ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବା ଦଳ ଶ୍ୟାମ। ଆରେ ଦ୍ୱାପର ଯୁଗର କଥା, ହଁ, ଶୁଣ ଦେଇ ମନ। ଶୁଣ ଦେଇ ମନ ହେ, ଶୁଣ ଦେଇ ମନ। ଆଜ୍ଞା, ମହାଭାରତ 18 ଦିନ ଯୁଦ୍ଧ ହେଇଥିଲା, 17 ଦିନ ଓଳିଏ। ତ ବାବୁରେ, ଯେତେବେଳକେ ଯାଇକିରି, ହଁ, ଆତ୍ମଗୋପନ କରିଛେ କିଏ? ମହାମାନୀ ଦୁର୍ଯ୍ୟୋଧନ। ହଁ, ହଁ। ଭୀମ ତାହାକେ ନୁରି ନୁରି, ହଁ, ସରୋବରକେ ପହଞ୍ଚି ଯାଇଛି। ହଁ। ଯେତେବେଳେ ଭୀମ ରଡ଼ି ଦେଇଛେ, ହଁ, ସେଇ ସମୟରେ ବାବୁରେ, ହଁ, ଦୁର୍ଯ୍ୟୋଧନ ବାହାରି ଆସି ସରୋବର ମଧ୍ୟରୁ। ହଁ, ହଁ। ଭୀମ ଦୁର୍ଯ୍ୟୋଧନ ମଧ୍ୟରେ, ହଁ, ଘୋର ପ୍ରଳୟ ଯୁଦ୍ଧ ହେଇଛେ। ହଁ, ହଁ। ଏଇ ସମୟରେ, ହଁ, କୃଷ୍ଣ ଜାଣିଛନ୍ ଆଜ୍ଞା, ହଁ, ଯେ ପ୍ରକୃତିରେ ଦୁର୍ଯ୍ୟୋଧନର ଜୀବନଟା କେନୁ ଅଛି। ହଁ, ହଁ। ଦୁର୍ଯ୍ୟୋଧନର ଜୀବନଟା ଥିଲା ତାର ଜାନୁରେ। ହଁ, ହଁ। ବୁଝିଲୁ କି ନି? ଯେତେବେଳେ କୃଷ୍ଣ କହିଲେ, ମୁଇଁ ଯେତେବେଳେ କହେମି ରେ ଭୀମ, ହଁ, ସେତେବେଳେ ତୁଇ, ହଁ, ଦୁର୍ଯ୍ୟୋଧନର ଜାନୁକେ ପ୍ରହାର କରବୁ। ହଁ, ହଁ, ହଁ। ଦୁର୍ଯ୍ୟୋଧନ ବାବୁରେ, ଭୀମ ଯୁଦ୍ଧ ଚାଲିଛେ। ହଁ, ହଁ। ଯେତେବେଳକେ ଭୀମ ଦେଖିଦେଲା, ହଁ, କୃଷ୍ଣଙ୍କୁ, କୃଷ୍ଣ ସେ ସମୟରେ ଆଖି ଠାର ଦେଲେ। ହଁ, ହଁ। ରେ ଭୀମସେନ, ହଁ, ହଁ, ପ୍ରହାର କର ବୋଇଲେ। ହଁ, ହଁ, ହଁ। ସେଇ ସମୟରେ ଦୁର୍ଯ୍ୟୋଧନର ଜାନୁ ଭଗ୍ନ ହେଇଛି। ହଁ। ଦୁର୍ଯ୍ୟୋଧନ ଅଭିଶାପ ଦେଲା। ହଁ। ଆରେ ଅଭିଶାପ ଦେଲା ଦେଖ ସେହି ହୃଷୀକେଶେ। ସେହି ହୃଷୀକେଶେ ଆହେ, ସେହି ହୃଷୀକେଶେ। ଆଜି ତୁମର ଆଖି ଠାରରେ, ହଁ, ହଁ, ଭୀମସେନ ମୋର ଜାନୁକେ ପ୍ରହାର କରିଛେ, ମୋର ଜୀବନ ଛାଡ଼ବାର ଲାଗି ଯାଉଛି। ହଁ, ହଁ, ହଁ। ମୁଁ ଅଭିଶାପ ଦଉଛେ, ହଁ, ହେ ନାଟୁଆ ନଟକୁଟିଆ କୃଷ୍ଣ, ହଁ, ଯେଉଁ ଆଖି ଠାର ତୁମେ ଦେଇଛ, ହଁ, ଆରେ କଳି ଯୁଗେ ଆଖି ପତା ନଥିବ ତୁମର। ନଥିବ ତୁମର, ନଥିବ ତୁମର, ନଥିବ ତୁମର। ଜଗନ୍ନାଥ ଅଷ୍ଟକମ୍। ହଁ। କଦାଚିତ କାଳିନ୍ଦୀ ତଟ ବିପିନ ସଙ୍ଗୀତ କରବ। ନାଇଁ ଜାନି? ଇଟା ଯଦି ତୁମେ ନାଇଁ ଜାନି ବୋଲେ ଧନ୍ୟ ତୁମେ କାହାକ ହୋ। ଓ ଭାଇ, ଇଟା ନାଇଁ ଜାନି? ଛି, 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 କାଁ କୀର୍ତ୍ତନିଆ। ଗଲା, ଗାମା, ସବୁ ଗାମା। ଆସିଗଲା, ଆମର ଭାଇ ଗୁଟେ ତାଳ ଦେଇଥିଲେ। ହଁ, ହଁ। ରାଗ କାଣା, ଲୟ କାଣା, ହଁ, ହଁ। ହେବୋ, ତାଳ କାଣା। ମିଞ୍ଜରା ଛିନ୍ ଛିନ୍। ମିଞ୍ଜରା ଛିନ୍ ଛିନ୍। ନୁହେ। ରାଗ ହେଲା କାମୋଦି। ତାଳ ହେଲା ତ୍ରିପଟା। ହଁ, ହଁ। ଆଜି ଜଗନ୍ନାଥ ଭଗବାନଙ୍କୁ ହଁ, ହଁ। ଭକ୍ତ ନିବେଦନ କରୁଛି। ବେଶ, ବେଶ। ହେ ପ୍ରଭୁ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? କବିଙ୍କର ଲେଖା କେନ୍ତା ଦେଖ। କର କରୁଣା ହରି କଳା କୁଞ୍ଜ ବିହାରୀ। କୁଟ, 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 ପହଲା କୁଟ। ଆର୍ ଇତାକେ ରଖି ନା ହୁଏ। ବୁଝଲୁ କି ନି? ବାଘ ଛୁଆକେ ଆର୍ ରଖି ନା ପାରୁ। ବୁଢ଼ୀ ଛେଲ୍ ଦେଖିଲେ ବି ଛାଡ଼େ ନାଇଁ। କୁଟ। କୁଟ, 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 କୁଟ। ଛାଡ଼ଲି ପରେ ତତେ ମୁଇଁ। ଶୁନ ତ, ମୁଇଁ ଇନ ନାଇଁ କହେବାର କଥା। ଆମର ବାହାକ ଭାଇ ଘଣ୍ଟ ବାଦ୍ୟ ବୋଇଲେ, ଆପଣମାନେ ଜାଣିଥିବେ, ପୁରୀରେ ଆଜ୍ଞା ଶ୍ରୀମନ୍ଦିରରେ ଘଣ୍ଟ ବାଜେ ନାହିଁ କି ଶଙ୍ଖ ବି ବାଜେ ନାହିଁ। ସେ ବଜରଉଛେ ଚକ୍ର କଟ କଟ ଘୁଁ ଘଟ ଘଟ। ଇ ଘଣ୍ଟ ଚକ୍ର କଟ କଟ ହଉଛେ। ହେଟା ଘଣ୍ଟ ବାଦ୍ୟ, ଇଟା ନାଇଁ ଜାନି କେନ୍ତା ଜାଗା ଯେ। ହଁ, ହଁ। ମହା ମୁସ୍କିଲ ଇଟା। ହଁ। କେଡ଼େ କେଡ଼େ କଳାକାର ବାହାକ ମାନେ ଇନୁ ଅଛନ୍। ହଁ। ଇଟା କେନ୍ ମାଟି ଯେ ଜଣେ ଚକ୍ର କଟ କଟ ପରେ ଘଣ୍ଟ ବାଦ୍ୟ। ହଁ, ହଁ। ଯହ ନା କହ, ତୁଇ ଯହ ନା କହ। ବଜା, କାଁ ବାଦ୍ୟ ବଜା, ବଜା। ଏ ପିଲେ, ଆଜ୍ଞା ମୁଇଁ ଘଣ୍ଟ ବାଦ୍ୟଟା କହି ଦଉଛେଁ, ମୁଇଁ ନାଇଁ ବଜାଏ। ହଁ, ହଁ। ତୁଇ ଯେନ୍ଟା ବାଦ୍ୟ ବଜେ ବିଲକୁଲ ଫେଲ। ହଁ। ଆଜ୍ଞା ଘଣ୍ଟ ବାଦ୍ୟ କେନ୍ତା ଅଛେ? ଘଣ୍ଟନମ୍ ଘଣ୍ଟନାଦମ୍ ନିନାଦମ୍ ପରଟରଟା। ଧୁଡ଼ୁ ତ ଧୁଡ଼ା ଧା ଧୁଡ଼ା ଧା ଧୁଡ଼ା ବନପତି ସହରେ ବମ୍ ବମ୍ ଭଙ୍କା ନାବ ଶମ୍ଭୁ। କେନ୍ତା ବୋ ସୁଖ ଲାଗୁଛେ? ହଁ, ହଁ। ଚାଲ, ଚାଲ, ବଜା, ବଜା, ବଜା। ଏ ପିଲେ, ପ୍ରଥମରେ ଗୁରୁ ଆଜ୍ଞା, ଯେନ୍ଟା କର୍ମା ଆଗେ ଗୁରୁକେ ଡାକମା ପହେଲା। ପହେଲା ଗୁରୁ, ପହେଲା ମାତା ପିତା ନୁ ଆମେ ପହେଲା ଜନମ ନେଇଛୁଁ, ପହେଲା ତୁଇ କାଣା, ତୋର ବାପାର ମା ତ ଆଗ ଜନମ ନେଇଛୁ ଭାଇ। ପହେଲା ଗୁରୁ। ଏ ପିଲେ, କେନ୍ତା ଅଛେ? ଆଦ୍ୟ ପ୍ରଣମିତେ, ଆଦ୍ୟ ପ୍ରଣମିତେ, କୃତ୍ୟ ମୃଦଙ୍ଗ, ସଚିଦାନନ୍ଦ ପଦ ତ୍ରିଭଙ୍ଗ, ସଚିଦାନନ୍ଦ ବିଗ୍ରହ ମୂରତି, ପ୍ରଣମ୍ୟହଂ, ପ୍ରଣମ୍ୟହଂ ମୃଦଙ୍ଗ ବଦତି, ବଦତି, ବଦତି। ବିଲକୁଲ ଗୁଟା ଗୁଟା ଯାଉଥିବା, ଗୁଟେ ଗୁଟେ ବାହାକିଆ ମାର ମାନେ ଶୁଣୁଥା ଦଦା। ହଁ, ହଁ, ଏ ବା। ଦେବକୀ କେଭେ ଗୁରସ୍ ପେଇଥିଲା କୃଷ୍ଣକେ ଯେ, କହ, ମୁଇଁ 500 ଟଙ୍କା ଦେମି, ଦୁଇ ପାର୍ଟି। ବେଶ। ହେଲା? ଏକ ନମ୍ବର। ହଁ। ଦେବକୀ କେଭେ ଗୁରସ୍ ପେଇଥିଲା? କୃଷ୍ଣଙ୍କୁ। ବଜା। ମୁଇଁ କହେମି। ହଁ, ହଡ଼ୁ, ହଁ। ଏ ବାବୁ ଆସିଗଲା, ଆର୍ ତୁଇ ନା କହ ଯହ। ହଁ, ପ୍ରଶ୍ନ ଜଲଦି, ଜଲଦି, ଜଲଦି। ଏ ପିଲେ, ଆଜ୍ଞା ଆମେ ତ ମୃଦଙ୍ଗ ବାଦନ କରୁଛୁଁ। ଇ ମୃଦଙ୍ଗର ଯେନ୍ ଧ୍ୱନିଟା ବାହାରୁଛେ, ଇ ଧ୍ୱନି ନାଁଟା କାଣା ଦାଦା ଟିକେ କହେବ? ବୋଲେ ପ୍ରେମ ସେ ଚେଷ୍ଟା ଟିକେ କରବ। ଆସମା, କେନ୍ତା ଆସୁଛି? ରାଗ ହେଲା କାମୋଦି। ହଁ, ହଁ। ତାଳ ହେଲା ତ୍ରିପଟା। ଦାଦା, ହେନ୍ତା କରି କୀର୍ତ୍ତନିଆ ମାନେ ନାଇଁ କେଁ, ଭେଁ ଭେଁ କରି ଗାଏଲେ ନା ହୁଏ। କୀର୍ତ୍ତନିଆ ଯିଏ ଘା ହେଇଥିବା, ଟିକେ ଗାଏଲେ ସୁନ୍ଦର ଲାଗୁଥିବାର କଥା। ହେଲେ ଟଣ୍ଟି ଥାଉ ନାଇଁ ଥାଉ, ଗତେ ଗତେ ଗାଏବୁ ନାଇଁ, ଆର୍ ଭେଁ ଭେଁ ରଡ଼ଲେ କାଣା ପାଏବୁ? କେନ୍ତା ଆସୁଛେ? କେନ୍ତା ଆସୁଛେ? ଅର କରୁଣା ହରି କଳା କୁଞ୍ଜ ବିହାରୀ କରୁଣା ସିନ୍ଧୁ ଦଇତାରି। କରୁଣା ହରି କଳା କୁଞ୍ଜ ବିହାରୀ କରୁଣା ସିନ୍ଧୁ ଦଇତାରୀ। କବିଙ୍କର ଲେଖା। ହଁ। ଖାଲି କ କରେ ଆରମ୍ଭ। ବେଶ, ବେଶ। କେ କି ପୁଛ ଚୁଡ଼ିଆ, ହଁ, ହଁ। କଳା କୁଞ୍ଜ ମାଳିଆ। କେ କି ପୁଛ ଚୁଲିଆ, କଳା କୁଞ୍ଜ ମାଳିଆ। କେ କି ପୁଛ ଚୁଡ଼ିଆ, କଳା କୁଞ୍ଜ ମାଳିଆ, ହେ କୀଟରୁ ବ୍ରହ୍ମ ଅଛ ପୂରି। ହେ, ହେ କୃପାନିଧି, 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 କାଗେ କହିବି ମୁଁ ଦୁଃଖ, କେ ତୁମ ସମ ପଦ୍ମ ମୁଖ। ହେ, କୃପାନିଧି, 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 କାଗେ କହିବି ମୁଁ ଦୁଃଖ, କେ ତୁମ ସମ ପଦ୍ମ ମୁଖ। ଭକ୍ତ କହୁଛେ, ହଁ, ହଁ। କର ଯୋଡ଼ି ମାଧବ ଜଣାଏ ରାଧାଧବ। କର ଯୋଡ଼ି ମାଧବ ଜଣାଏ ରାଧାଧବ। କର ଯୋଡ଼ି ମାଧବ ଜଣାଏ ରାଧାଧବ। ବୃତ୍ତାନ୍ତ ଜନ୍ମୁ କର ପାରି। ହେ କୃପାନିଧି, ହେ କୃପାନିଧି, କୃପାନିଧି, କାଗେ କହିବି ମୁଁ ଦୁଃଖ, କେ ତୁମ ସମ ପଦ୍ମ ମୁଖ। ଆରେ ତାଲ କେଚାକ୍ କେଚାକ୍ କରବା, ଏଟା କାହିଁ ଆଇଛେ ବୋ? ଅଜା ଇ କଥା ନି କହି ଯାଇଛ ଇନକେ? ଗଜବନ୍ଦ ଭରିଆ ଜାଗାକେ? ଓ କୁନୁଆ ମାନେ, ହଁ। ମଦ ପିଉ କୁନୁଆ ବଲ। ହଁ। କାଁ ବୋଲୁଛେ? କାଁ ବୋଲୁଛେ? କର କରୁଣା ହରି କଳା କୁଞ୍ଜ ବିହାରୀ କରୁଣା ସିନ୍ଧୁ ଦଇତାରି। କର କରୁଣା ହରି କଳା କୁଞ୍ଜ ବିହାରୀ କରୁଣା ସିନ୍ଧୁ ଦଇତାରି। କେ କି ପୁଛ ଚୁଡ଼ିଆ କଳା କୁଞ୍ଜ ମାଳିଆ। କେ କି ପୁଛ ଚୁଲିଆ କଳା କୁଞ୍ଜ ମାଳିଆ। କେ କି ପୁଛ ଚୁଲିଆ କଳା କୁଞ୍ଜ ମାଳିଆ। କୀଟରୁ ବ୍ରହ୍ମ ଅଛ ପୂରି। ହେ, ହେ। କୃପାନିଧି, ହେ କୃପାନିଧି, କୃପାନିଧି, କାଗେ କହିବି ମୋ ଦୁଃଖ, କେ ତୁମ ସମ ପଦ୍ମ ମୁଖ। ହେ, ହେ, କୃପାନିଧି, କାଗେ କହିବି ମୁଁ ଦୁଃଖ, କେ ତୁମ ସମ ପଦ୍ମ ମୁଖ। ହେ, କୃପାନିଧି, କାଗେ କହିବି ମୋ ଦୁଃଖ, କେ ତୁମ ସମ ପଦ୍ମ ମୁଖ। ବୋଇଲେ ପ୍ରେମ ସେ। ଆମର ଦାଦା ଯଦି ଜାନିଛ, କବି ସୂର୍ଯ୍ୟ ବଳଦେବ ରଥଙ୍କର ପିଆଜ ସ୍ତୁତି କିପରି ଭାବରେ ଜଗନ୍ନାଥଙ୍କ ଆଗାଡ଼େ ବାବୁରେ କବି ସୂର୍ଯ୍ୟ ବଳଦେବ ରଥ ପିଆଜ ସ୍ତୁତି ଲେଖିଥିଲେ, ଯଦି ଜାନିଛ ଗାଏବ, ବୁଝିଲ କି ନି? ଏ ବାବୁ, ଅନେକ ତ ପ୍ରଶ୍ନ ଉତ୍ତର ମାନେ ଅଛି। ହଁ, ଆଜ୍ଞା, ରଥଯାତ୍ରାରେ 1139 ଖଡ଼କାଠ ବ୍ୟବହାର ହଉଛି। ହଁ, ହଁ। ଇତାର ଜୀବନ ତତ୍ତ୍ୱଟା କାଣା? ଗାମା, ଗାମା। ତାର ପ୍ରଶ୍ନଟା ବି ଅଛେ ବୋ। ସମୟ ସରିଗଲା, ବୋଲେ ପ୍ରେମ ସେ।